ଫୁକା, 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 ଫୁକା ହେଇଯାଉଛି ଦିଗୋ। ଧୀରେ ଧୀରେ ଫୁକୁଛେଁ, ଧୀରେ ଧୀରେ ବଡ଼ ହେବା, ଏଟା ଜଲଦି ବଡ଼ ହେବା। ଏ ଫୁକା ଫୁସ୍କି ଗଲେ ସରିଯିବା ଯାତରା। ଏ ଫୁକା ଫୁସ୍କି ଗଲେ ସରିଯିବା ଯାତରା ଦେଖା। କେ ରେ? କାଁ ବୋଲୁଛେ? କାଁ ବୋଲବା? ନାଇଁ ଖାଇବ। ହଁ। ଖାଇଦେଲେ ବୁର ଖାଇଯିବ। ମା, ମନୁଷ ଯିବ। ଏ ମା ରାମ, ଏ ମା ରାମ ରେ, ଖାଇଦେଲେ ଯେତେ ଜାଣୁଥିବ। ମା ରାମ, ମା ରାମ ରେ, ଖାଇଦେଲେ ଯେତେ ଜାଣୁଥିବ। ତତେ ଭଲ ପାଇ ସାରା ଦୁନିଆକେ ବୁଲି ଯାଏ। ପାପେ ପାପେ ଖାଲି କେତେ ବାହାନା କରୁଛୁ। ଜାନେ ତୁଇ ଅଜାନା, ତୋର ବିନେ ନାଇଁ ସାରେ ବାସି। ଆତେ ସୀତା ନା ବନା, ତୋର ପଛେ ପଛେ ଶୁନା ବାଇ। ଏ ବସାରି କେବେ ମତେ ନାଇଁ ଭୁଲାବୁ। ଏ ମାରି ଯିମି ରତିଆ, ନାଇଁ ପାବ କରିଦେବୁ। ମାରା, ମାରା ରେ, ଖାଇଦେମି ଯେତେ ଜାଣୁଥିବୁ। ଏ ମାରା, ମାରା ରେ, ଖାଇଦେମି ତୁଇ ବି ଜାଣୁଥିବୁ। ନାଇଁ ଖାଇବ, ଜିଇଥିଲେ ଘଇତା କରି। ଜିଇଥିଲେ କାଁ ହେଇଛେ? ଦେଲେ ତଣ୍ଡୁଳ ପାଣି। ଆଗୋ ପିଢ଼ା ପକେଇଦେଲେ ସେ ସୁରୁ ନାନୀ। ବସି ଭୁଞ୍ଜିଲେ ଚନ୍ଦ୍ରସେନା ମୁଣି ମୋର ଭଉଣୀ ରେ ଭଉଣୀ। ଖାଇ ସାରିଲେ କେନୁ ବେଳା ଦେବୁ ଆନି ମୋର ଭଉଣୀ। ଆଗୋ ନନୀ ଦଦା, ବେଲେ ତମେ ଯିବ ନ? ଯିମି ନ ଗୋ। ମା ଗଲେ ବେଲେ କେବକେ ଆସବ? ମୋର ଠାନ୍ ଠିକଣା ଅଛେ ରେ, ଟାଇମ ଟେବୁଲ ଠିକ ଅଛେ। ଉଆଁସେ ଗଲେ ପୁନିକେ ଆସମି, ପୁନିକେ ଗଲେ ଉଆଁସେ ଆସମି। ଉଆଁସେ ଗଲେ ପୁନିକେ, ପୁନିକେ ଗଲେ ଉଆଁସେ, ଇ ତୁମେ କୁଣା ଶିଖିଛେ କାଁକୁ? କାଣା? ବୁଝି ନି ପାରଲ ସାଉଁତେ। ଏ ଉଆଁସେ ବୋଲେ ରାତି ଆରୁ ପୁନିକେ ବୋଲେ ଦିନ ବେଲେ ଆସମି 12 ବଜେ। ମା ଗୋ, କେନ୍ ଦିନେ ହେଲେ ତ ହେଲେ ଦିନେ କିଛି ନାଇଁ ରହତ ଗୋ। ତୁଇ କାଁ ହେଲା ଗୋ, ଇ ମାନେ କଥା ହଉଥିଲେ ତୁଇ ମଝି ମଝି ପଡୁଛୁ। କାଁ ହେଲା ଯେ? ଯେ ମା ଯାଅ ଯାଅ ପ୍ରାଣେ ତୋର ଗୋ। ଗଗଟକି ପଥର ମା, ଗଗଟକି ପଥର। ଆଗୋ, ଆଗୋ, ଶୁନ ତ। କାଁ ହେଲା ଗୋ? ବିଦ୍ରାକେ ଚାହଲେ ରଙ୍ଗ ବୀଜ ବଲ ଜାଣ ବି କଲ ହାତ ଧରି କରି। ହଁ। ବିହା ହେଇଛ। ହଁ। ଇ ଗଲା ସଲା ବେଲକେ ହେଲେ ହେନ୍ତା କରି ହେନ୍ତା ପଟାବ ଗୋ। କାଁ ହେଲା ଦି? ଗଲା ଗଲା ବେଲକେ ଜଗ ମନୁଷ ଭଲ କରି ଯିବ, ଗାଏ ଦାମୁର ସାଙ୍କଲିବ, ଧୁଡା ନଲା ଦେଖିକରି ଡାକ ମନେ ବଲ ତୁ। କାଁ ସେ ବୋଲୁଛେ? ଓ ଯାଅ, ଯାଅ, ପାଣେଶ୍ୱର, ଇଟା ପାଣେଶ୍ୱର। ପାଣେଶ୍ୱର ନି ବଲବାର ଗୋ, ପ୍ରାଣେଶ୍ୱର ବଏଲେ ପତି, ପତି। ସେ କୁରେ ଆସନ୍ କା? ରେଜର ପତି ବୋଲଛ? ହଏ। ନାଇଁ ସେ ଗୋ, ମୁଁ ସ୍ୱାମୀ, ସ୍ୱାମୀ। ବୁଆ ମତେ ସ୍ୱାମ। ତୋର ବୁଆକେ। ମାପର ଥୋତୋ ନାମେ ବୁଢା ହେଇଛେ ନ, ମାପର ଫାଟ ମୁଡ଼ି ଟାଙ୍ଗରି। ସ୍ୱାମୀ ବୋଇଲେ ଘଏତା, ଘଏତା, କହିଦିଅ ରେ ନନି କାଣା ଯେ। ଘଏତା ବୋଇଲେ ସ୍କୁଲ ଟି ପିଢ଼ସନ୍ ଯେ। ମୁନୁଷ ଗୋ ମୁନୁଷ। ହାଁ? ମୁନୁଷ। ଓ। ଗାର୍ସୁ। ଇ ମା କନ୍ଦେ ନେଇ ଯାଏ ନା ବାରଣା ତମର ଗୋ ନନି ଦଦା ଗୋ। ତମେ ଚଲି ଯାଅ ଧୀର ଧୀର ନା ତମର ଗୋ। ଆଗୋ ନନି ଦଦା, ତମେ ଯିବାରଟା ଯାଉଛ, ଫିର ଆସବ ଦେଖ। ହଁ ଗୋ ରାଧେ। ଆହା, ଭୋଜନ ସାରି ଚନ୍ଦ୍ରସେନା ବୀର ଗଗଷ୍ଟ ଯିବାକୁ ହେଲେ ବାହାର। ଗଗଷ୍ଟ ଯିବାକୁ ହେଲେ ବାହାର ଯେ ପାଖିଆ ରାଧା ମୋର। କାଁ କରମି ହୋ ସାଉତେ? ଇ ଗଗଷ୍ଟ ଯିବାକୁ ହେଲା ଉଚିର ଯେ ପାଖିଆ ରାଧା ମୋର। କୋଥାଏ ପୁଛିବି ଗଗଷ୍ଟକୁ ଯିମି ରାଧିକେ ଗୋ ରାଧିକେ। ଧନ ଯୁଗାଇ ଦେବୀ ମନ୍ଦିର ଗୋ ରାଧିକେ। ରାଧା ଜି ଚନ୍ଦ୍ରସେନାଙ୍କ ବଚନେ। ଏ ମା ଭିତରେ ପୁରେ ପ୍ରବେଶ ପଡ଼େ ଗୋ ଦେଇ କାଁ ବାଟ ଚିଲନି। ତୁମର ପାପର କାରେ ପଗୁଡ଼ି ସଜାରେ ସୁଜାନେ ସୁଜନି। ରାଧା ମନେ କରଇ ବାରିଣୀ ହେ ସୁଜନେ। ସୀମା ଖଣ୍ଡେ ଦୂର ରାଧା ଦେଲେ ପଠାଇ, ନେଲେ ପଠାଇ ଫେରି ଆସଇ। ଆଚ୍ଛା। ରତ୍ନ ପଲକେ ଶୋଇଲେ ଯାଇ ଫେରି ଆସଇ। ରତ୍ନ ପଲକରେ ଲାଗିଛି ରାଜବତୀ, ରାଜବତୀ ହୀରା। ଦେଖ ଝରୁଛି ମାଣିକ ହୀରା, ଯୁବତୀ ହୀରା। ଆଗୋ ମାମୁଁ, ଖେତ୍କେ ସୁନ୍ଦର ମୁଡ଼ାଟେ। ଘରକେ ସୁନ୍ଦର ବୁଢ଼ାଟେ। ଅବଲା ପଲା ଢୁଳାକେ। ଆମ ନିନିକ୍ ଖୋଜି ଦେବ ମଜମଜିଆ ବୁଢ଼ାଟେ। ଯାର ଯେ ପତି ନାଇଁ ମାମୁଁ, ହଏ ମା। ତାର ଗତି ନାଇଁ ବଲସନ୍। ଗତି ନାଇଁ ବଲସନ୍। ଯାର ଯେ ଗୋ ମାମୁଁ ତିରି ନାଇଁ, ହଏ। ତାର ସିରି ନାଇଁ ବି ବଲସନ୍। ସିରି ନାଇଁ ବଲସନ୍। ନାନୀ ଦଦା ଯେନ୍ତା ବି ହଉ, ରଙ୍ଗ ହଉ, ସତ ହଉ, ବି ହଉ, ଯେନ୍ତା ବି ହଉ ମାମୁଁ, ଯାହାର ଅଛେ ବଲବାଟା କେନ୍ତା? ଯାହା ବି ହଉ ପୁତା, ରଙ୍ଗ ହଉ। ଆର୍ ଯାହାର ନାଇଁ ନ ବଲବାଟା ଦେଖୁଛ କେନ୍ତା? ତମେ ଚଲୁଛ, ଯେନ୍ତା ହେଲେ ବି 2 ଦିନେ 3 ଦିନେ ବି କୁଟୁମ ଚଲୁଛେ ଭଗବାନ। ଆମ ନନୀ ଘର ନାଇଁ ନ ଯେ ଦେଖୁଛ କାଜେ ଇ ଅବସ୍ଥା କି? ତମର ଲାଇନ ଛିଡ଼ି କେ ଦେଖ। ହେତାର APL ନାଇଁ, BPL ନାଇଁ, ଅନ୍ତର୍ଦୟ ବି ନାଇଁ, ସେ ଲମ୍ବା କାର୍ଡ ବି ନାଇଁ ନ। ଚଉଲ କାର୍ଡ ବଲବ ଗୋ, ଲମ୍ବା କାର୍ଡ ବଲବ। ହଁ, ହେଟା ଗୋ 35 କିଲୋ ବାଲା। ମାସକେ ମାସ ତେତେଲଖୁଟି ପଞ୍ଚାୟତକେ ଯାସି। ହଁ। 5 କେଜି ଚଉଲ ପାଏସୁ ନା ଗୋ? ହଏ ଗୋ। 5 କେଜି ଚଉଲ ଆନସି ଆର୍ 5 କେଜି ଗୁହୁଁ ଆନସି। ଆଗୋ, ଗୁହୁଁ କେନ୍ତା ବଲସ ଗୋ? ଗହୁଁ ବଲବୁ ରେ ଗାଡ଼ସୁଆ। ସରି, ଗହୁଁ, ଗହୁଁ, ଗହୁଁ। ଦେଖଲୁ ଗୋ, ହଏ ବୋଲୁଛୁ ଇସନ୍। ସକାଲ ପାଉ ଖାଲି ବିଷ ଖାଇମି ଆର୍ ତତେ ନି ପୋସାମି ବେଲେ କହେବୁ। କେନେକେ ଯାଇଥିଲୁ ଗେଡ଼ା ଧରଲୁ ଆର୍ କଲେ କଲେ। ହଁ? ମତେ କହୁଛେ ନ ବଏଲା ଗୋ ମା, ଝାଡ଼ଲା ବେଲେ ଝାଡ଼ଲୁ ଦି ଦନା ଶିକାର କେନ୍ତା ଲାଗଲା? ଆର୍ ମୋର୍ ଜୀବନ କାନ୍ଦଲା ବେଲେ ଟାଟକୁନେ ବସି କର ତୁଇ ହସୁଛୁ। ର ସକାଲ ପାଉ ଗୋ ମା, ତତେ ଚିହ୍ନି ନ ଟଙ୍କା ଚିହ୍ନା ଲେଖେ। ଆର୍ ନାଇଁ ଦିଏ ନ ତତେ ତୁନ ତୁନା ରାନ୍ଧଲେ ବି ଦେଖୁଥା ଭୁକେ ମରବୁ। ଏ ଗୋ, ଆଗୋ। ଏଁ? ଦେବ, ତୁନ ତୁନା ଟିକେ ଦେବ। ମା, ଦେବ। ଦେମି ଗୋ ମା, ମୁଇଁ ହେନ୍ତା କହୁଛେଁ କେନ? ମୁଇଁ ଯାହାକେ ଦେମି ବେଲେ ଦେସି ଗୋ, ମୁଇଁ ହେନ୍ତା ଅଚିହ୍ନା ମାଏଝି ନାଇଁ। ନାଇଁ, ନାଇଁ, ତମେ ଦେସି, ହେଟା ବିଦେଶୀ ହେ। ମାମା, ଆମେ ଯାଏସୁଁ ରେ ହେନ୍ତା ନାଇଁ ଛାଡ଼। ଏ ହାରି ଗଲା ବରତାରେ ମୋ। ଭାଙ୍ଗି ଗଲା। ଆହାରେ ଆହାରେ ଢୋକାବାଲି, ଟାଙ୍ଗରା ଯେ ଗଲୁ ନା ବୋଲି। ଆହାରେ ଆହାରେ ଢୋକାବାଲି, ଟାଙ୍ଗରା ଯେ ଗଲୁ ନା ବୋଲି। ହେ ତତେ କାଣା କହିଲି ନନୀ ରେ, କାଣା କରିଛେ, ତତେ କାଣା କହିଲି ନନୀ ରେ, କାଣା କରିଛେ, ଘରେ ସାମେ ଗଲୁ ବଦଲି। କି ଆହାରେ ଆହାରେ ଢୋକାବାଲି, ଟାଙ୍ଗରା ଯେ ଗଲୁ ନା ବୋଲି। ଆହାରେ ଆହାରେ ଢୋକାବାଲି, ଟାଙ୍ଗରା ଯେ ଗଲୁ ନା ବୋଲି। ଏ ଭାବିଛି ନିଜର ରୂପା ବଉଲି, ଏ ଭୁବନିକା ସାଗର ଜୁଲି। ଆଗେ ପଜରା ତତେ ଗଣି ପାରତେ, ଜାଣିଛି ଦୁର୍ଗା ତୁଇ ବଉଲି। ତୁଇ ତ ଥିଲୁ ମନ ବାଣା କରୁ ରେ ନଦିଆ, ତୁଇ ତ ଥିଲୁ ମନ ବାଣା କରୁ ରେ ନଦିଆ। ଏ ମତେ ଏକଲା କରି ନନୀ ରେ ଯାଉଛୁ ଛାଡ଼ି, ମତେ ଏକଲା କରି ନନୀ ରେ ଯାଉଛୁ ଛାଡ଼ି, ମୁଇଁ ତ ପାଇଛେ ପୁରୀ ବଉଲି। ଆହାରେ ଆହାରେ ଢୋକାବାଲି, ଟାଙ୍ଗରା ଯେ ଗଲୁ ନା ବୋଲି। ଆହାରେ ଆହାରେ ଢୋକାବାଲି, ଟାଙ୍ଗରା ଯେ ଗଲୁ ନା ବୋଲି। କାଁ ହେଲା ଯେ ଗାଲେ ହାତ୍ ଦେଲୁ? ନି ଦୁଃଖ ମନା ହ, ତୁନ୍ ଟିକେ ଟିକେ ଦେମି ଖାଇବୁ। ଗାଲେ ହାତ୍ ଦେଲା ଆର୍ ମୁଇଁ କାଁ ବୁଦ୍ଧି କରସି ବୋଲୁଛେ ଗୋ ମା। ଆଗୋ। ହେଁ? ଚିନ୍ତା ଲାଗୁଛେ। ଏ ମା, ହେ ଶାଢ଼ୀ ପଟା ଖଣ୍ଡେ ଧୁଇ ଦେବୁ, ଧୁଇ ଦେବୁ। ମାମୁଁ, ଆମେ ଯାଉଛୁ ନା, ତାହେଲେ ନେଇ ଛାଡ଼। ଓହୋ, କରଞ୍ଜ ପତର କୋଲେ ବାପା ମାନେ, ଆଗୋ ଜୁଏବେ ତିଆଦ କୋଲା। ଓହୋ, କରଞ୍ଜ ପତର କୋଲେ ମା ମାନେ, ଆଗୋ ଜୁଏବେ ତିଆଦ କୋଲା। ରାଧା କୃଷ୍ଣ ନୀଲା ମାହାର ବସିଲା। ରାଧା କୃଷ୍ଣ ନୀଲା ମାହାର ବସିଲା। ଯେବେ ଆସିବେ ଶ୍ରୀକୃଷ୍ଣ ପିଲା ବୟସୀ ବାଲା। ଯେବେ ଆସିବେ ଶ୍ରୀକୃଷ୍ଣ ପିଲା ବୟସୀ ବାଲା। ତେତେ ଭାବର ବେଲା ଗୋ, ସେ ଚକା ଡୋଲା ଗୋ, ସେ ନନ୍ଦ ବୋଲା। ଯେବେ ଆସିବେ ବୟସୀ ବାଲା କରିବେ।